ཇུ་ལེ། དེ་རིང་ང་རྒྱ་རེ་སླེབས་སེ་ཡོད། ཨི་ནི་ཧེ་ལི་ཀོབ་ཊར་འུར་ཏེ་ཆ་རུག། ངོ་དོ་བོ་ནི་དེ་ནི་ཧེ་ལི་གོ་རོན་བོ་འདུག། ཧེ་ལི་ཀོབ་ཊར་རི་གོ་རོན་བོ་འདུག། ཨི་ཚང་མ་རྒྱ་རེ་ཡུལ་ལྗོངས་པོ་ནོག་ལེ། དེ་ནི་ཡུལ་ལྗོངས་པོ་ཨེ་ནི་ཡུལ་ཆུན་ཅིག་མ་ནི་མི་རུག། དེ་ནི་ཡུལ་པོ་ལང་མོ་བདེ་མོ་སེང་གེ་གཙང་པོའི་ཨེ་ནི་རྒྱུག་ཀ་ནི་གཡོན་ཕྱོགས་ཀ་འདུག། དེ་ནི་ཨི་ཁ་ལྕང་མ་མ་མང་པོ་འདུག། དེ་མ་ཚད་པའི་དེ་ནི་ཁོང་གུན་ནི་ཡུལ་པོ་ཆུན་སོང་པ་སང་ནི་ལང་མོ་རང་བདེ་མོ་འདུག། ཨི་བོ་ཨིན་ནོག་ལེ། ཁོང་གུན་ནི་དགོན་པ་བོ་བཞུགས་སེ་ནོག། རྒྱ་རེ་དགོན་པ། ད་དགོན་པའི་ཨི་ངོ་དོ་བོ་ནི་མ་ཎི་རྩི་ཕྲེང་ཞུས་ན་ཡ་མ་ཎི་དུང་འགྱུར་བཞུགས་སེ་འདུག། དེ་ནི་ཨི་ངོ་དེ་ནི་ཁོང་གུན་ནི་གཟིམ་ཁང་འདུག། གཟིམ་ཁང་ཚང་མ་མ་བདེ་མོ་རང་རྒྱལ་ལ་མཆོད་རྟེན་ནང་འདུག་ལེ། དེ་ནི་ཨི་ཁང་པ་གཟིམ་ཁང་ཚང་མ་སྔན་མའི་གཟིམ་ཁང་རྙིང་པ་བདེ་མོ་རྒྱལ་ལ་འདུག། ཧྲན་ཏེ་རང་དེ་ནི་ཡུལ་ཚང་མ་མ་སྐྱིད་པོ་ཞིང་ཚང་མ་མ་ཆེན་མོ་འདུག། ཡ་ཉེ་ཞ་གུན་ད་ལྟོ་རོང་ཆུ་སྐྱོད་ལ་སྐྱོད་ཙ་ན་རྒྱ་རེ་ཡུལ་པོ་ཡང་ཡང་གཟིགས་སིན་གཟིགས་སིན་སྐྱོད་ཅིག། མ་བདེ་མོ་འདུག། བཀའ་དྲིན་ཆེ། ཐུགས་རྗེ་ཆེ། ཇུ་ལེ།